ນ້ຳໝາກອຸ່ນ, ໝາກອຸ່ນດິບ ມີພອນດີຕໍ່ປາຢູ່ດີໃນ ອ່ອນກັນຮູ້ໄວ້ຮັງໃຜມັນ ຈຶ່ງເມື່ອປົນມາຫຼາຍສິບປີເມືອງເຍົາ. ໃນໝາກອຸ່ນດິບໜຶ່ງລູກໃນມີແວດທາດນ້ຳ 200 ມິລລີລິດເຖິງ 1000 ມິລລີລິດ. ນ້ຳໝາກອຸ່ນໃນເປັນນ້ຳສະພາວະອັນມີນ້ຳແຫຼມອາລາສາຫວານອັນໜຶ່ງເສ ມີແຄໂລຣີເອ. ນ້ຳໝາກອຸ່ນດິບໃນມີທາດອາລະນຳເລີເສນ້ຳໝາກອຸ່ນອັນແຫ້ງ. ນ້ຳໝາກອຸ່ນອັນດິບໃນມີແວດທາດເໝືອນນັງອາມິໂນແອຊິດ, ວິຕາມິນບີ, ວິຕາມິນຊີ, ທາດເຫຼັກ, ແຄລຊຽມ, ໂພແທຊຽມ, ມາກນີຊຽມ ອີກບາແທ່ງຫຼາຍໆເຊັ່ນ. ພອນດີອັນໄດ້ມາທີ່ກິນນ້ຳໝາກອຸ່ນດິບໃນຊ້ຳເໝືອນນັງ ໝາຍໜຶ່ງ ເພີ່ມແຖມປັນທາດນ້ຳໃນຕົວຄິງ. ໝາກອຸ່ນລົດຢ່ອມປັນລອງຕ້ອງໄໝ້ນ້ຳ ເມື່ອພ້ອງຟິງຟ້າລາສີຮ້ອນເລືອດໄໝ້. ສັງວ່າເປັນຕ້ອງເຮຕ້ອງກວ່າ ອໍຫັກ ເຫີອອກນ້ຳແຮງຈຳຈະໃນ ຊຸມທາດນ້ຳໃນຕົວຄິງກວ່າໃນຈຶ່ງ ອັນປາທີ່ໃນນ້ຳໝາກອຸ່ນດິບນັ້ນ ຊ່ວຍເພີ່ມແຖມປັນທາດນ້ຳໃນຕົວເຮົາຂຶ້ນ. ເຫຼືອເສຍນັ້ນ ຍ້ອນມັນມີປາຄາໂບໄຮເດຣດແລ ເຮັດໃຫ້ເອັນແຮງໃນຕົວເຕຍມາກຂຶ້ນ. ໝາຍສອງຊ້ຳ ລົດຢ່ອມປັນຕັ້ງປ່ຽນເລືອດຂຶ້ນ. ໃນນ້ຳໝາກອຸ່ນດິບໃນ ປາແວດທາດວິຕາມິນຊີ, ໂພແທຊຽມ, ມາກນີຊຽມ ແລະ ສັງທຸກຕາຄົນຈຶ່ງມີຕັ້ງປ່ຽນເລືອດຂຶ້ນເຂົາແທ້ໆ. ທາດໂພແທຊຽມໃນ ຊ່ວຍເຖິງປັນຕັ້ງນ້ຳໂຊດຽມ ອັນມີພອນດີຕໍ່ຕົວຄິງຄົນເຮົານັ້ນແລະ ກ້ຳຊ່ວຍປັນໜັງຫືດເລືອດເຕຍມຂຶ້ນ. ໝາຍສາມຊ້ຳ ກ້ຳຊ່ວຍປັນໃຫ້ປ້າຍຢູ່ລີຫົວໃຈແຂມ. ນ້ຳໝາກອຸ່ນດິບໃນ ມີໄວ້ໂຄເລສເຕີຣອລທັງໄຂມັນເອແລະ ມີພອນດີຕໍ່ປ້າຍຢູ່ລີຫົວໃຈແທ້ໆ. ຊ່ວຍລົດຢ່ອມປັນໄຂມັນອຳລີໃນຕົວເຮົາເສ ເຮັດໃຫ້ໄຂມັນດີນຳຂຶ້ນມາແລະ ລົດຢ່ອມປັນຕັ້ງເປັນຫົວໃຈໃນເຍົາ. ເຫຼືອເສຍນັ້ນກໍເຮັດໃຫ້ເລືອດໃນຕົວປັນເພນໄຫຼລີ, ລົດຢ່ອມປັນລອງເຈັບໄກ່, ລອງກຶ່ງກັງທຸຍໃຈກຶດ ແລະ ລອງຕາຍພາກເຈັມເຈີໃນ. ໝາຍສີ່ຊ້ຳ ລົດຢ່ອມປັນນ້ຳໜັກໂຕ. ຄົນເຈີລົດຢ່ອມນ້ຳໜັກໂຕຄິງນັ້ນ ທຸລີກິນປັນນ້ຳໝາກອຸ່ນດິບໃນຢູ່. ຍ້ອນມັນປາແຄໂລຣີເອແລະ ດີຕໍ່ໂຮງເຂົ້າ, ຊ່ວຍປັນໃນການຍ່ອຍຕັ້ງກິນແຢມ, ລົດຢ່ອມປັນໄຂມັນເຈັມເຈີໃນ. ເຫຼືອເສຍນັ້ນກໍ ທີ່ໃນນ້ຳໝາກອຸ່ນດິບໃນ ມີແວດທາດໂພແທຊຽມຕັ້ງນຳຕັ້ງຫຼາຍແລະ ຊ່ວຍລ້າງອອກປັນງ່ວນກ້ອງ ອຳນັ້ນ ນ້ຳອັນອຳລີໃນຕົວຄິງອອກແປດ. ໝາຍຫ້າຊ້ຳ ເຮັດໃຫ້ຫົວໄຂ່ຫາຍແຂນ. ລອງຫົວໄຂ່ແລະລອງຫົວໄຂ່ພາກເຫຼວເຈັມເຈີໃນ ກ້ຳນຳເປັນຍ້ອນທາດນ້ຳເອ. ນ້ຳໝາກອຸ່ນໃນ ເປັນອັນຊ່ວຍເພີ່ມແຖມປັນທາດນ້ຳໃນຕົວຄິງຄົນເຮົາ ຍ້ອນມີປາທາດມາກນີຊຽມຕັ້ງນຳແລະ ຄົນເຈີຫົວໄຂ່ພາກເຫຼວນັ້ນໃນກໍທຸລີກິນປັນຢູ່. ສັງວ່າມາກນີຊຽມໃນຕົວຄິງເຮົາຍ່ອມເອລົງກວ່າໃນກໍ ຈັ່ງເປັນຫົວໄຂ່ພາກເຫຼວເໝືອນກັນ. ໝາຍຫົກຊ້ຳ ເຮັດໃຫ້ຕັ້ງເປັນອັລໄຊເມີຫາຍແຂນ. ໃນນ້ຳໝາກອຸ່ນດິບໃນມີໄວ້ໄຊໂຕຄິນິນແລະ ແຮ່ກັ້ງປັນໜັງຫືເຊລອອກອໍເຮົາຕຽມລຸຫຼຽວ, ກ້ຳຊ່ວຍປັນໃຫ້ລອງໝາຍຕ້ອງຍານດີຂຶ້ນມາ. ໝາຍເຈັດຊ້ຳ ຊ່ວຍກຸ້ມຖິ້ງປັນຕັ້ງນຳ pH ໃນຕົວຄິງ. ເມື່ອພ້ອງກິນຕັ້ງກິນອັນມີທາດແອຊິດສູງນັ້ນນຳ ເໝືອນນັງຕັ້ງກິນອັນເຮັດສຸກໄວ້ ແຕ່ໃຫ້ກິນໄດ້ງ່າຍແລະ ລອງໜັກໃຈຄຳໃຈນຳໃນຈຶ່ງ ທີ່ເຮັດໃຫ້ຕັ້ງນຳ pH ໃນຕົວຄິງຄົນເຮົາສູງ ເຖິງທີ່ໄດ້ເປັນແອຊິດໄດ້. ພ້ອງນັ້ນຕົວຄິງຄົນເຮົາເຕຍມມີແຮງຕາດີຈູບເອົາທາດວິຕາມິນ ແລະ ທາດແຮ່ອັນໄດ້ເປັນພອນດີຕາຕົວຄິງ. ເຫຼືອເສຍນັ້ນ ສັງວ່າຕັ້ງນຳ pH ໃນຕົວເຮົາຂຶ້ນສູງໃນຈຶ່ງ ເຮັດໃຫ້ຕຸ່ມເຕີໃນຄັກຕອນຕັບເຮັດການ, ລຸບກັບລຸບຕໍ່ເຈັບໄກ່, ທີ່ຈັ່ງເປັນຕັ້ງເປັນເຢວຫວານ, ເລືອດສູງ, ຫົວໄຂ່ເຈັບ ແລະ ແຮງກ້ຳຂາມໂຕເອເຈັມເຈີໃນ. ຍ້ອນໃນນ້ຳໝາກອຸ່ນດິບມີປາທາດອາຄາໄລນ ທີ່ເຮັດໃຫ້ຕັ້ງເປັນເຈີໃນຫາຍແຂນມາເສ ກຸ້ມຖິ້ງປັນ ຢ່າໃຫ້ pH ໃນຕົວເຮົາຂຶ້ນສູງ. ໝາຍແປດຊ້ຳ ຖິ້ງປັນທາດເກືອຫວານໃນເລືອດ. ທີ່ໃນນ້ຳໝາກອຸ່ນດິບໃນ ປາໄວ້ທາດໃຍຕັ້ງອາມິໂນແອຊິດ ອັນຕົວຄິງຄົນເຮົາຮູ້ນັ້ນແລະ ກ້ຳຊ່ວຍປັນທາດເກືອຫວານໃນເລືອດເຮົາ. ຄົນເຈີມີຕັ້ງເປັນເຢວຫວານເຂົາໃນກໍທຸລີກິນປັນຢູ່. ແລ້ວກໍມັນຊ່ວຍກຸ້ມຖິ້ງປັນນ້ຳໜັກຕົວຄິງເຮົາເສ ເຮັດໃຫ້ເລືອດໃນຕົວປັນເພນໄຫຼລີ. ໝາຍເກົ້າຊ້ຳ ຊ່ວຍເຮັດໃຫ້ພາຍອ່ອນກວ່າລີ. ນ້ຳໝາກອຸ່ນດິບໃນ ເປັນຢາສະພາວະອັນເຮັດໃຫ້ເຮົາກວ່າພາຍອ່ອນໄດ້ລີອັນໜຶ່ງ, ເຮັດໃຫ້ເຢວອອກນຳເສ ເອົາອອກປັນງ່ວນກ້ອງອັນມີທີ່ໃນຕົວຄິງຄົນເຮົາ. ເຫຼືອເສຍນັ້ນ ແຮ່ກັ້ງປັນປາລອງມົງແມງເຂົ້າໃນຫຼອດເຢວເຈັມເຈີໃນ. ຍ້ອນມີປາໂພແທຊຽມຕັ້ງນຳຕັ້ງຫຼາຍແລະ ເຮັດໃຫ້ງ່ວນກ້ອງອັນມີທີ່ໃນຕົວເຮົາອອກກວ່າແປດຈອມເຢວ. ຄານໃນໝາກແກ້ວເຈີໃນກໍລົດຢ່ອມລົງ. ນ້ຳໝາກອຸ່ນດິບມີນ້ຳກັດເຮັດໃຫ້ມົງແມງແບັກທີເຣຍລຸຕາຍແລະ ແຮ່ກັ້ງປັນໜັງຫືໂຮງເຢວຕຽມຕິດຈັບເຊື້ອມົງແມງວ່າໃນ. ໝາຍ 10 ຊ້ຳ ເຮັດໃຫ້ນານເຖົ້າແກ່. ໃນນ້ຳໝາກອຸ່ນດິບໃນມີໄວ້ໄຊໂຕຄິນິນ ອັນເຮັດໃຫ້ເຊລຕັ້ງທິດຊູນານເຖົ້າແກ່, ຊ່ວຍລົດຢ່ອມປັນຕັ້ງເປັນຄາວຍາວ ແລະ ຕັ້ງເປັນອັນຈັ່ງເປັນມາຍ້ອນອາຍຸເຖົ້າແກ່ເຈີໃນ. ນ້ຳໝາກອຸ່ນດິບອັນໝົດໃສລີນັ້ນ ເຮັດໃຫ້ຜິວເນື້ອໜັງອ່ອນອ່ອນກວ່າເກົ່າກາ, ເພີ່ມແຖມປັນປາທາດນ້ຳ ແລະ ອາຫາລະຕາຕົວຄິງຄົນເຮົາຕັ້ງນຳ. ໝາຍ 11 ຊ້ຳ ເຮັດໃຫ້ສາຍຕາລີ. ໜັງຫືສາຍຕາທີ່ຈື່ນປາງລີນັ້ນ ທຸລີກິນປັນນ້ຳໝາກອຸ່ນດິບໃນຢູ່. ຍ້ອນມີປາທາດວິຕາມິນ B1 ອັນເຮັດໃຫ້ສາຍຕາແລອອກອໍຢູ່ລີມີແຮງ. ວິຕາມິນ B1 ໃນເຮັດໃຫ້ກ້າມເນື້ອຫຸຍຕາເຮົາແກ່ນແຂງເສ, ພ້ອງຍາມກາງຄ່ຳໃນກໍເຮັດໃຫ້ອາຍົງຫັນແຈ້ງແດງດີ. ພອນໃຫ້ຈາກນ້ຳໝາກອຸ່ນດິບໃນຊ້ຳ ສັງວ່າທາດໂພແທຊຽມໃນຕົວຄິງຄົນເຮົາສູງໄວ້ໃນຈຶ່ງ ອຳທຸລີກິນນ້ຳໝາກອຸ່ນ. ຄົນເຈີອັນອຳແມ່ນກັນຕັ້ງເມັດຫຸຍໝາກໄມ້ນັ້ນກໍອຳທຸລີກິນ. ບາງເຈີກິນນ້ຳໝາກໂອລິບເສ ເຕຈັ່ງເປັນໂຮງເຂົ້າເຈັບ. ເມື່ອພ້ອງທີ່ຜ່າຕັດໝອກສອງວົງ ອຳນັ້ນ ເມື່ອຖືກຜ່າຕັດຢູ່ແລ ເມື່ອແຕ່ຜ່າຕັດແລ້ວນັ້ນ ອຳຖືກລີກິນນ້ຳໝາກໂອລິບໃນ. ນ້ຳໝາກໂອລິບເຂົ້າຕັ້ງຕື້ເປັນຢາຢາໃນເສດາ ຕອນໜ້າແມ່ປ້າຕ້ອງແມ່ມານຕັ້ງລູກອ່ອນເຂົາໄດ້ກໍ ອຸບກຸມຕ້ອງທາມວາຢາເສ ຈັ່ງກິນໃນ ເຕຕື້ມີລອງດອດເພ. ນ້ຳໝາກໂອລິບໃນ ຊ່ວຍກຸມຖິ້ງປັນແຮງເລືອດແລ ສັງເປັນຄົນເຈີໄດ້ກິນຢາຢາກຸມແຮງເລືອດໄວ້ໃນຈຶ່ງ ຖືກລີຕ້ອງທາມວາຢາແລ້ວຈັ່ງກິນ. ສັງກິນນ້ຳໝາກໂອລິບນຳໃນຈຶ່ງ ເຕເຮັດໃຫ້ໜັກໂຕໜັກເຄັ່ງແລ ອຳຖືກລີກິນນຳປ້ນລ້ວນເລີຍແຮງ. ພີ່ນ້ອງເຂົາສືບຍິນຫອມສຽງຂ່າວຜູ້ດອຍຮອກໄວ້ຢູ່ຄະອໍ. ຈຸ້ມຂ່າວຜູ້ດອຍຮອກເຮົາຄາ ແຕ້ມໝາຍຮາຍງານຂ່າວງາວໂດຍສື່ເຈລາຍ ມັລຕີມີເດຍ ປືນແຜ່ໄວ້ປັນຫຼາຍໆຕັ້ງ ເຂົ້າໄດ້ຫຼູບັນແຮງ leditionnews.org ອຳນັ້ນຕັ້ງເຟສບຸກເພຈ Shan News ເຂົ້າປັນຕັ້ງຫັນເຖິງເລກູຂ່າວຍາມ ຍິນດີຮັບຕ້ອນກູເຈົ້າກູຄົນຢູ່ອໍ. ໃນເງົາລາຍການວານການເມືອງວັນມື້ໃນ ການຫາຂ່າວລຳຂ່າວຢາບເຜີເຫຼືອແຮງ ແຄ່ນອນນັບຢາມໄວ້ນັກເໜືອກອປີໄຣເສແລ ຂ່າວຜູ້ດອຍຮອກກູໂຫນັ້ນ ແຄ່ນອສືບແຊເສປັນແຮງກວ່າເສກຳ.